प्रभु कालिया दलन मनमाली तुम्हें कौन अनंत सज्जरे महानिद्रे शोई पड़ ठाकुरे केते दिन ठाकुरे केते दिन ये जंत्रणा भोग करने को पड़ो आज को 3-4 दिन हो गला पेटरे दाना टिकिए नहीं पीवाकू पानी अंचुले मिलुनी शोषरे तंटीटा सुखी जाऊची भोकरे मुंडटा बुली जाऊची ଆଉ ଚାଲି ପାରିବିନି ଏ ବୃକ୍ଷ ମୂଳରେ କିଛି କ୍ଷଣ ବିଶ୍ରାମ କରିବି। किए किए शोई पड़ी उठी अरे बाबा कौन है लोकटा जंगल भितर शोई पड़ी बाबा उठ अरे किए कौन है लोकटा उठी पारुनी जा देखे कि बाबा पानी अंचुली दे पारी बाबा पानी पीबे हाँ बाबा ठीक अच्छे आसतु मो सागरे पानी पीबे आसतु बाबा आसतु निहंतु बाबा पानी पी देवे निहंतु हाथ पपोलेरा रेखा कहाँ को हुए ना देखा केही तो पढ़ी पारे ना तुई मन भांगे जेबे लुह वियोजन लगे ए कथा कही होए ना कि बाबा दे पारी बाबा तुम परिचयटा जंगल दस्यु बाबा ए जंगल रे घुरी बुलुवा गोटे पथरा मनीष नाटा मोर जलासी यहीटा ही मो परिचय बाबा याठी बोली परिचय मोर किछि नहीं ना बाबा तुम्हें जंगल दस्यु नुह तुम्हें गोटिए राजकुमार बाबा राजकुमार भाई बाबा किए कहला मो राजकुमार दीर्घ वर्ष धरी जंगल रे पड़ी रही दस्युर परिचय नहीं आपण कहते मु गोटे राजकुमार भाई बाबा आउ किए हेइथबो मु नुह मु जंगल दस्यु बस यहीटा ही मो परिचय ए बाबू मने पकाओ बाबू अतीतर कथा अरे मने पकाओ बाबू तुम पिला दिन कथा अरे मने पकाओ बाबू से दिनर कथा तुई मन भांगे जेबे लुह वियोजन लगे ए कथा कही होए ना कथा दे कथा भूलिलु केमिति
दिन भी लगुची अंधार जेमिति केमिति बंचिबी कह तोरी बिना सिदिनर कथा मने अछि ना हे मने अछि ना भाई बाबा से पिला दिन कथा से अतीतर कथा सेटा पर मरे नहीं बाबा किंतु गोटाई कथा निश्चय कहबी आ से कथाटा कहीं मो मन को बारंबार विव्रत करछि कहीं मो मन को व्याघात सृष्टि करछि आ कथाटा हो बाबा से दिन पिता अस्थि विसर्जन पाई मो बड़ भाई को सजाई आम गंगा नदी को आ से गंगा नदी रे मो गड़ खसी मो नदी रे भासी जाउछि आकल चित्कार करछि हे भाई मते बंचा हाउ सेपटे मो बड़े भाई आकल चित्कार करछथि अरे के कोन आसरे आस मो सारा भाई को बंचाई दियो ए बाबा कथाटा कहीदेली बाबा एटा सत नुह बाबा एटा संपूर्ण मिछ एटा गोटे स्वप्न बाबा एटा गोटे संपूर्ण मिछ मिछ नुहे बाबा এই স্বপ্নটা সত কাহিকিনা সে হত ভাগা বড় ভাই কেবে মধ্যে পারে না আরে তবে কেমিতি মো বড় হইব মো বড় ভাই তো গোটে রাজকুমার সতরে দেখিলে মধ্যে মো স্বপ্ন দেখিছি সে তো গোটে রাজকুমার দেখিবা ভারি সুন্দর আর তবে तब तुम दयनीय अवस्था भिकारी बेश तुम केमी मो बड़ भाई हे आदि कौच ताल कि प्रमाण अच्छे तो पाखे भाई भाई को चिन्हबारे प्रमाण दरकार मुझे जानी केमी जे तुम मो बड़ भाई बोली कहतु किसी प्रमाण अच्छी रे कहतु प्रमाणटा अच्छी अरे मने पका आमे जिते बेले छोट छोट थिलु से समय आम माँ आम हाथ रे गोटे छवि आंकी देइथिले अरे तो हाथ टेकिकी देख रे से छविटा अच्छी आ हाथ रे भी अच्छी रे बेड़े बेड़े जीवन दे भूल हे जाए नीरबरे आखि लुहा ओठ पे उठाए बेड़े बेड़े जीवन दे भूल हे जाए नीरबरे आखि लुहा ओठ पे उठाए ओठ भूली जाए हस परिचय दरदी दैव हेलनि हृदय कारण पचारि केबे सिए बुझे ना सिदिनर कथा मने अछि ना मने अछि ना सिदिनर कथा मने अछि ना पाईगली भाई पाईगली मो परिचय चौटा कि स्वप्न बोली भावुली चौटा कि मिछ बोली भावुली ताहा आज सतरे परिणत हो गला भगवान का विचित्र लीला गोटाए युवराज गोटाए राजकुमार बंची गोटाए दस्युर परिचय नहीं
ବଞ୍ଚିଛି ଗୋଟାଏ ପଥ ହରା ମଣିଷ ସାଜି ଆଉ ବଞ୍ଚିଛି ଗୋଟାଏ ଲକ୍ଷ୍ୟବିହୀନ ମଣିଷ ସାଜି ବାହାରେ ଭଗବାନ ବା କି ବହି ମାତ୍ର ଭାଇ ପିତାଙ୍କ ମୃତ୍ୟୁ ପରେ ଯେ ଆପଣ ହେଇଥିଲେ ରାଜ୍ୟର ରାଜା ଆଉ ଆଜି ଦେଖୁଛି ଏ ଦୟନୀୟ ଅବସ୍ଥା ଭିକାରୀ ବେଶ କଣ ପାଇଁ ଭାଇ କାହିଁକି ଏମିତି ହେଲା କୁହନ୍ତୁ ଭାଇ କାହିଁକି ଏମିତି ହେଲା କୁହନ୍ତୁ ତେବେ ଶୁଣିବୁ ମୋ ଦୁଃଖର କାହାଣୀ ନିଶ୍ଚୟ ଭାଇ ନିଶ୍ଚୟ ଶୁଣିବି ତେବେ ଶୁଣ ଦୀର୍ଘ 20 ବର୍ଷ ପରେ ତୋ ଭାଉଜ ଗର୍ଭରେ ଗୋଟିଏ କନ୍ୟା ସନ୍ତାନ ଜନ୍ମ ହେଲା ନାଁଟା ଦେଇଥିଲି ଶାବୁକା ତାର ଯୌବନ ପ୍ରାପ୍ତ ବୟସ ଯେତେବେଳେ ହେଲା ତା ସ୍ୱୟଂବରର ଆୟୋଜନ କରିଥିଲି ରେ ହେଲେ ଝିଅ କହିଲା ମଙ୍ଗଳା ମନ୍ଦିରରେ ମାନସିକ ଅଛି ବୋଲି ଅନୁମତି ତ ଦେଇଦେଲି ହେଲେ ସେ ମଙ୍ଗଳା ମନ୍ଦିର ଯାଇ କୋଉ ଦସ୍ୟୁ ପୁଅକୁ ଭଲ ପାଇଲା ବୋଲି ତାକୁ ରାଜ୍ୟରୁ ତଡ଼ିଦେଲି ରେ ବହୁତ ବଡ଼ ଅନ୍ୟାୟ କଲେ ବଡ଼ ଭାଇ ଯାହା ହେଲେ ମଧ୍ୟ ସିଏ ଆମ ରକ୍ତର ଝିଅ ନା ଗୋଟିଏ ଛୋଟିଆ ଭୁଲ ପାଇଁ ତାକୁ ରାଜ୍ୟରୁ ବହିଷ୍କୃତ କରିଦେଲେ ବହୁତ ବଡ଼ ଅନ୍ୟାୟ ହେଲା ବଡ଼ ଭାଇ ବହୁତ ବଡ଼ ଅନ୍ୟାୟ ହେଲା ତାପରେ ତୁ ଭାଉଜ ପିତାମତୀକୁ ମୋ ରାଜ୍ୟର ସେନାପତି ଦିଗ୍ବିଜୟ ସିଂ ଆଉ ଗୁମାସ୍ତା ଜଟପାତ୍ର ନିର୍ମମ ଭାବରେ ହତ୍ୟା କଲେ ଭଗବାନ ଆଉ ସେ ଦୋଷଟା ମୋ ଉପରେ ଲଦି ଦେଇ ମତେ ପାଗଳ ସଜେଇ ମାଡ଼ ମାରି ରାଜ୍ୟରୁ ତଡ଼ିଦେଲେ ରେ ଭାଇ ଆଉ କିଛି ବି କୁହନ୍ତୁନି ଆପଣଙ୍କ ଜୀବନରେ ଆପଣଙ୍କ ପ୍ରତି କଣ ଅନ୍ୟାୟ ହେଇଛି ନ ହେଇଛି ମୁଁ ବୁଝି ସାରିଛି ଭାଇ ହେଲେ ଏଣିକି ଚିନ୍ତା କରନ୍ତୁନି ତମେ ସାନ ଭାଇଟା ଅଛି ନା ମୋର କିଛି ବି କ୍ଷତି ହେବାକୁ ଦେବନି କୌଣସି ଅନୁଷ୍ଠାନ ହେବାକୁ ଦେବନି ମୁଁ ଅଛି ନା ଭାଇ ଚିନ୍ତା କରନ୍ତୁନି ଭାଇ ଆଉ କଣ କହୁଥିଲେ ଝିଅ ଶାବୁକା କଥା କହୁଥିଲେ ଶାବୁକାକୁ ତୁ ଜାଣିଛୁ ଶାବୁକା ମୋ ପାଖରେ ଅଛି ଭାଇ ତୁ ସତ କହୁଛୁ ଭାଇ ଭାଇ ଶାବୁକା ମୋ ପାଖରେ ଅଛି ତାହେଲେ ଚାଲ ଶୀଘ୍ର ମୋ ଝିଅ ଶାବୁକା ପାଖକୁ ନେଇ ଚାଲ ରେ ଠିକ ଅଛି ଭାଇ ଶାବୁକା ଦସ୍ୟୁକୁଟିରେ ଅଛି ଚାଲନ୍ତୁ ମୋ ସହିତ ତା ସହିତ ତମର ସାକ୍ଷାତ କରାଇଦେବି ଯିବା ଭାଇ ଆସନ୍ତୁ ବେଳେ ବେଳେ ଜୀବନରେ ଭୁଲ ହେଇଯାଏ नीरବରେ ଆଖି ଲୁହ ଓଠ ପିଉଥାଏ ବେଳେ ବେଳେ ଜୀବନରେ ଭୁଲ ହେଇଯାଏ नीरବରେ ଆଖି ଲୁହ ଓଠ ପିଉଥାଏ ଓଠ ଭୁଲି ଯାଏ ହସ ପରିଚୟ ଦରଦି कौन सागल को देखिले पर तो मनटा अनेक विचलित हैला तांको हाथ धरी सिना मो बा हेली हेले तांको रक्त को पर मो जन्म देछि मो फोन करछि कि ठीक करछि से कथा मो जानि रे हेले तांको देखिला पर तो मो मनटे जमारो बुझिला रे सेति पई तांकर नारे मथारे सिंदूर आ हाथ रे मु शंखा देछि हेले बाबा कुटीर को आसिलेनी ए आंब तोटारे देखा जाऊ नांती बाबा तामने सागर को निश्चय बुझे सुझे आछाती रे था ना आ किछ समय अपेक्षा करबा बाबा चले आमे समस्त मिसी
कुटीर को चली जीवा आ किछ समय अपेक्षा करबा मो बंडे कहछि बाबा निश्चय आसीबी ମା ଶାମୁକା बाबा ହଲ ମା କଣ ମନକୁ ମନେ ଭାବୁଥିଲ ମା तम कथा भाबुथिले ମୋ କଥା ଭାବୁଛୁ ମା आज आसीबार एते डेरी होला सेही कथा ହଁ ନାହିଁଲ ମା ଏବେ ଟିକେ ଜଙ୍ଗଲରେ ବୁଲାବୁଲି କରୁ କରୁ ଟିକେ ଡେରି ହେଇଗଲା ଲ ମା बाबा ହଲ ମା तमे पर मते कहि जाइतिले से सबर पल को ସବର ବୋଲି सागर को आनिबा पाई परा ओ मोइने ठीक बुझिली तमे सागर को आनी कोठी लुचेई दे ନାଇଁ ବା मो सहित तो बाबा ନାଇଁ ବା କାହିଁ ତତେ ମିଛ କହିବି ଲ ମା बाबा मो ठीक जानिछि ମାଲୋ तमे कोठी ना कोठी निश्चय सागर को लुचेई ନାଇଁ देखि ବା बाबा देखिबो मो एने डाक पकेबी सागर मो पाख को दौड़ी के आसीबी देखिबी ना ନାଇଁ ବା सागर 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 ସାଗର ଆସିବ ଲ ମା ମାଲୋ बाबा ସାଗର ଆସିବ ମା सागर आसे ना ଆସିବ ମା ଆସିବ କାହିଁ ଏତେ ବ୍ୟସ୍ତ ହଉଛୁ ବା बाबा वो एमिति केते दिन ଆଉ କେଇଟା ଦିନ ଅପେକ୍ଷା କରଲ ମା ସାଗର ନିଶ୍ଚୟ ଆସିବ ମୁଁ ତ ବାପା ବଞ୍ଚିଛି ନା ମା बाबा ମୋ ପାଖରେ ଭରସା ଅଛି ନା ମା बाबा सही भरोसा के पर आपड़ी ହଲ ମା आज से विश्वास आप ସାଗର ଆସିବ ମା ଆସିବ ଧୈର୍ଯ୍ୟ ଧରିଲ ମା ମାଲୋ बाबा ତା ପୂର୍ବରୁ ମୋ ସହିତ କିଏ ଜଣେ ଅଛନ୍ତି ମା ଦେଖିଲେ ଚିହ୍ନି ପାରିବ ମା किए अछंती ଦେଖିବୁଟି ରହିଥା ମା ରହିଥା बाबांकर कोन हेछि कहले सागर आसिलेनी हेले पुणी कहउछंती केही जणे आछंती केते बेले कोन कहंती बाबा ମାଲୋ କାହିଁ ଚମକ ପଡିଛୁ ମା ଦେଖ କିଏ ଆସିଛି ଦେଖିଲୁ ମା बाबा ये किए ଚିହ୍ନି ପାରୁଛୁ ମା चिन्ही तो पारुनी हेले यांको कोटे देखिछि निश्चय ହେଲେ ଜାଣି ପାରୁନୁ ନା ना मु जानि पारुनी ये ओह। किए बाबा कोटे देखिला बोले तो मने होछि ଏ କିଏ ରେ ମା ଜାଣିଛୁ କାଶୀ ରାଜ୍ୟ ଅଧୀଶ୍ୱର ପ୍ରଜା ବୈଶ୍ଚଲ ଧାର୍ମିକ ରାଜା ମର୍କତ କେଶରୀ ତ ବାପା लो ମା ତ ବାପା लो ମା कोन कहला ତ ବାପା लो ମା ये मो बापा ହଁ लो ମା ना ना देख। ये तो एमिति देखा जाउछंती ଦେଖିଲ ମା ଭଲ ଭାବରେ ଦେଖ ଦେଖ ଦେଖିଲୁ ମା बाबा बाबा कौन है तमरा अर्चिला करबर फल भोगुछि रे बा बापू तमे तो एठी हेले मोमा काते मां कोन तम साथे रे आछले रे मां कोन हम काशी राज्य रे अछते तो मां को मु बंचई पारिली दिलो तो मां को से नरहंत करी बने बारी देले हे ठाकुरे आजे कोन दुई बार कोन छुडुछि छिए मते दस मास करबो जंत्रणा सही ए दुनिया रा लोक देखाइले इले मुइडे होता बागिनीटी मो मार मला मोहटी का कबू देखी पारेली देख मोताची आवली शामुका बापा तुझा आश्रित रे अछु ता प्रकृत परिचय जानिछु कि लो मा जानिछि बापा आ तब जानिछ ए महापुरुष जनक जैसा नताते ताले तम शामुका कहो तमे पाई पारी नतात ए कि जानिछ बापा चाक मु भला पाइली बोली तमे मते राज्य निर्वासित करिथिला ये सहीता करी बापा ए चक्कर रे बस करूथिबा
ଦସ୍ୟୁ ସିଏ ନାରେ ମା ସେ ଜଙ୍ଗଲ ଦସ୍ୟୁ ନୁହଲୋ ମା ବାପା ସେ ତ ସାନ ବାପାର ମା କଣ କହିଲ ଇଏ ମୋ ସାନ ବାପା ଓରେ ମା ତାମାନେ ଏତେ ଦିନ ଯାଏ ଚେନିକ ଚରଣରେ ଆଶ୍ରୟ ଦେଇଛନ୍ତି ମତେ ଯାହା କତ୍ରରେ ଆଶ୍ରିତ ରହେ ମୁଁ ଆଜି ଯାଏ ବଞ୍ଚି ରହିଛି ତାହେଲେ ଚକଳ ଦସ୍ୟୁ ନୁହନ୍ତି ସିଏ ମୋ ସାନ ବାପା ହଲୋ ମା ତ ସାନ ବାପା ଲୋ ମା ତ ସାନ ବାପା ଲୋ ମା ସାନ ବାପା ଏ ମା ନା ହେଇପାରେ ନା ଏମିତି ଏ ଭଗବାନ ଏ କୋଣ ହେଲା ପଜାନ୍ତର ମୁଁ ଏମିତି ବଡ଼ ଭୁଲ କରିଦେଇଛି ଯୋଉ ଭୁଲ କରିଛି କ୍ଷମା ହିଁ ନାହିଁ ହେଲେ କଣ କରିବି ହେଲେ କୋଉ ଭୁଲ କରିଛୁ ଲୋ ତୁ ମୁଁ କଣ ଭୁଲ କରିଛି ଜାଣିଛ ମୁଁ ନା ମୋ ଭାଇକୁ ଭଲ ପାଇଛି ଠାକୁରେ ତମେ କହିଲ ମା ଇଏ ଯାଉଛ ତମ ସାନ ଭାଇ ହେଲେ ସମ୍ପର୍କରେ ମୋ ସାନ ବାପା ହେଲେ ତାଙ୍କରି ପୁଅ କଣ ହେବେ ମୋର ମୋ ଭାଇ ଆରେ ମା ଆଉ କେମିତି କେମିତି ଏ ଦୁନିଆ ଦାଣ୍ଡରେ ଆଉ ମୋ ମୁଣ୍ଡ ଟେକି ଚାଲି ପାରିବି ଏ ଦୁନିଆ ସମାଜ ଆଉ ମତେ କଣ କହିବ ବାପା ମୋ ହାତର ଭାଇ ଭଉଣୀର ପବିତ୍ର ସମ୍ପର୍କରେ କଲଙ୍କ ଲାଗିଗଲା ଏଇନା କୋଉ ଭାଇ କିମ୍ବା ଭଉଣୀ କାହାକୁ କେହି ବିଶ୍ୱାସ କରିବେନି ବାପା କରିବେନି ଆଉ ବିଶ୍ୱାସ କିନ୍ତୁ ବାପା ମୋ ପାଖରେ ଗୋଟେ ଉପାୟ ଆସୁଛି ଆମେ ଯେ ଠିକ ସେଇ ରାସ୍ତାରେ ଚାଲିବା ଦେଖିବ ଏ ଦୁନିଆ ସମାଜ ଆଉ କେହି ବି କିଛି କହିବେନି ବାପା ସମସ୍ତଙ୍କ ମୁଁ ଆପେ ଆପେ ବନ୍ଦ ହେଇଯିବ ହେଲେ କୋଉ ଉପାୟ ଅଛି ରେ ମା ବାପା ସେ ଉପାୟଟା ହେଲା ମତେ ଆତ୍ମହତ୍ୟା କରିବା ତୁ ସେମିତି କହିଲ ମୁଁ କଣ କରିବି ବାପା ନହେଲେ ଅନେକ ଲୋକଠୁ ଅନେକ କଥା ଶୁଣିବାକୁ ପଡିବ ନାଇଁ ବାପା ନାଇଁ ମତେ ସେଇ ରାସ୍ତା ହିଁ ବାଛିବାକୁ ପଡିବ ନା ରେ ମା ବାପା ସାଙ୍ଗେ ସାଙ୍ଗେ ଯାଇ କୋଉଠି ନା କୋଉଠି ନିଶ୍ଚୟ ଆତ୍ମହତ୍ୟା ନା ରେ ମା ଆଉ ହଁ ବାପା ମୁଁ ମରିଛି ମୋ ସହିତ ଏଇ ମୋ ଗର୍ଭରେ ଯୋଉ ସନ୍ତାନଟି ଜନ୍ମ ନେଇଛି ତାକୁ ମଧ୍ୟ ମାରିଦେବି ନା ରେ ମା ହଁ ଏଇ ସାଙ୍ଗେ ସାଙ୍ଗେ ଯିବି ନା ରେ ଆଉ ମା କୋଉଠି ନା କୋଉଠି ନିଶ୍ଚୟ ମାରିଦେବି ବାପା ନା ମାରିଦେବି ମୁଁ ସାବୁକା ସାଗର ମୋ ପୁଅ ନୁହେଁ ଲୋ ମା କଣ ତମେ ସାଗର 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 ପଡେ କିଏ ପ୍ରକୃତରେ ସାଗର ମୋ ପୁଅ ନୁହେଁ ଲୋ ମା ସାଗର କି ଜାଣିଛୁ ଲୋ ମା ସାଗର ହଉଛି ମନ୍ତ୍ରୀ ଆଦିତ୍ୟ ନାରାୟଣଙ୍କ ପୁଅ ସତ କହୁଛ ସତ କହୁଛି ଲୋ ମା ସେ ପ୍ରକୃତରେ ମୋ ରକ୍ତର ପୁଅ ନୁହେଁ ଲୋ ମା ସାନ ବାପା ସେ ହଉଛି ମନ୍ତ୍ରୀ ଆଦିତ୍ୟ ନାରାୟଣଙ୍କ ପୁଅ କିନ୍ତୁ ନାହିଁ ଲୋ ମା ତାକୁ ମୁଁ ଛୋଟ ବେଳୁ ପଳି ପୋଷି ବଡ଼ିଶ କରିଛି ଗୋଟେ ରାଜକୁମାର ପରେ ତାକୁ ମୁଁ ରଖିଛି ମାର ମମତା ବାପାର ସ୍ନେହ ଦେଇ ତାକୁ ମୋ ବାପାର ଅଧିକାର ଦେଇଛି ଲୋ ମା ବାପାର ଅଧିକାର ତାକୁ ମୁଁ ଦେଇଛି କେମିତି କେମିତି କହିଥାନ୍ତି ଯେ ସାଗର ମୋ ପୁଅ ନୁହଁ ସାନ ବାପା କେମିତି କହିଥାନ୍ତି ଲୋ ମା କେମିତି କହିଥାନ୍ତି ନାଇଁ ମା ତୁ ଯାହା କରିଛ ଠିକ କରିଛୁ ଲୋ ମା କିଛି ବି ଭୁଲ କରିନୁ ଜାଣିଛୁ କଣ ପାଇଁ ଭଲ କରିଛୁ ତୁ କଣ ଭାବିଛୁ ମୋ ସାନ ବାପାଙ୍କ ପୁଅ ମୋ ନିଜ ଭାଇଟାକୁ ଭଲ ପାଇଲି ପ୍ରେମ କଲି ବୋଲି ତୁ କଣ ଆତ୍ମହତ୍ୟା କରିଦେବୁ ଆଉ ଆତ୍ମହତ୍ୟା କରିଦେଲେ ସମସ୍ୟାର ସମାଧାନ ହୁଏ କି ଲୋ ମା ନାଇଁ ଲୋ ମା କେବେ ବି ହୁଏନି ଲୋ ମା ସମାଧାନର ରାସ୍ତା ଖୋଜିବାକୁ ପଡିବ ମା ସମାଧାନର ରାସ୍ତା ଖୋଜିବାକୁ ପଡିବ ହେ ମା ଜାଣିଛୁ କଣ ପାଇଁ ତ ବାପା ତାପରେ ମୋ ବଡ ଭାଇ ମନ୍ତ୍ରୀ ଆଦିତ୍ୟ ନାରାୟଣଙ୍କୁ କଥା ଦେଇଥିଲେ ସାଗର ଆଉ ଶାମୁକା ବଡ ହେଇଗଲା ପରେ ସେ ଦି ଜଣଙ୍କର ବିବାହ କରିବା ପାଇଁ ସାନ ବାପା ଆଉ ଆଜି ତାହା ସଫଳ ହେଇଛି ନା ମା ଆଜି ସଫଳ ହେଇଛି ବଡ ଭାଇ ତମେ ଯୋଉ ମନ୍ତ୍ରୀ ଆଦିତ୍ୟ ନାରାୟଣଙ୍କୁ କଥା ଦେଇଥିଲ ନା
ଆଜି ସଫଳ ହେଇଛି ମୋର ଭାଇ। ମନ୍ତ୍ରୀ ମରିବା ପୂର୍ବରୁ ସବୁ କଥା ମତେ ଗୋଟି ଗୋଟି କରି ଯାଇଛନ୍ତି। ଆଉ ସେଥିରୁ ଜାଣିପାରିଲି ସାଗର ଆଉ ଶାମକର ବାହାଘର କଥାଟା। ହେଲେ ଭାଇ ଆଉ ଚିନ୍ତା କରନ୍ତୁନି, ମୁଁ ଅଛି ନା। ମା ସବୁକା ତୋ ସାନ ବାପା ଅଛି ନା ମା, ଆଉ କାନ୍ଦିବା ଆବଶ୍ୟକ ନାହିଁ, ଦୁଃଖ କରିବୁନି ମା, ତୁ କିଛି ବି ଭୁଲ କରିନୁ। ହେଲେ ଭାଇ ଯିବା ମୋର 10 କୋଟିକୁ, ସେଇଠି କିଛି ସମୟ ବିଶ୍ରାମ ନେଇ ଚାଲିଯିବା ଆମେ ସାଗର ଅନୁସନ୍ଧାନରେ। ଆସ ଭାଇ, ସମୟକୁ ନଷ୍ଟ କରିବେନି, ସମୟ ବଡ଼ ଭଲ ଭଗବାନ। ଆସ ଆଲୋ ମା, ଯିବା ମୋର 10 କୋଟିକୁ। बेले बेले जीवन दे भूल ही जाए नीरव रे आखि लोहा ओठ पे उठाए बेले बेले जीवन दे भूल ही जाए नीरव रे आखि लोहा ओठ पे उठाए ओठ भूली जाए हस परिचय दरद दईब हेलानि हृदय कारण पचारि केबे सिए बुझेना सेदिनर कथा मने अछि ना मने अछि ना सेदिनर कथा मने अछि ना मने अछि ना। हेलो हिरोइन भूमिकारे अत्यंत प्रीत हुई सरस मन सुदर्शन हंस हिरोइन भूमिकारे अत्यंत प्रीत हुई सुदर्शन हंस सरस मन से बंधु 100 कोटी भारतीय मुद्रा अर्पण करछन तांको हमरे प्रतापपुर नाटक तरफरु विशेष धन्यवाद ज्ञापन करछु। धन्यवाद। मोर बाबू तो मोर कंदा आनबा से तो नहीं आए बाता ही छन्ना ने जाइसी ही गाथी पकड़ कौन हो जी ଆଜି ଶୋଷ ହଉଛି ଆଉ ମତେ କଣ ଶୋଷ ହଉନି? ମତେ ପ୍ରବଳ ଶୋଷ ହଉଛି ଆରେ ମତେ ବି ଶୋଷ ହଉଛି। ଆଜ୍ଞା ମତେ ଭୀଷଣ ଶୋଷ ଏ ଏଠି କୋଉଠି ଝରଣାର ଶବ୍ଦଟା ଶୁଣା ଯାଉଛି। ଏ ଚାଲ ପିଇବା ଚାଲ। ଆଜ୍ଞା ए बाबू केने आइछो को मुइने गाज तुमको नाइ दुसबार ଭୀଷଣ ଶୋଷ ହେଉଛି ତ ପାଣି ପିଇବା ପାଇଁ ଆସିଛୁ। पाइन पीबो ସେଲା ପାଣି କହିଲାକୁ କାହିଁ ପାଇନ କହୁଛି? ପାଇନ ମାନେ କଣ? ସେଇଟା ମୁଁ ବି ଜାଣିପାରୁନି ଆଜ୍ଞା। ନାଇଁ ନାଇଁ ପାଣି ପିଇବୁ ପାଣି ପାଣି। ठीक है को पाइन पिसारा तार पछि में गाजमी
ପାଇନ ପାଇନ କଣ କହୁଛି ଆଜ୍ଞା ବୁଝିଗଲା ତା କଥାଟା ବୁଝିଗଲା କଣ ବୁଝିଲା ଅନେଇଲେ ତା ଗାଦିବା ଜିନିଷ ଆମେ ଦେଖି ଦେଇଛୁ ଓ ସେଥିପାଇଁ ତା ଭାଷାରେ ଆମକୁ ଗାଲି ଗୋଲଜ କରୁଛୁ ବୋଲେ ଏ ଗାଲି କରୁଛୁ ଏନେ ପାଣି ପିଇବୁ ପାଣି पानी पी सारा को तार पछे में गाधी ଓ ବୁଝିଗଲା ବୁଝିଗଲା ହଁ। କଣ କହୁଛି ଆଜ୍ଞା ଆଁ? କଣ କହୁଛି ନାଇଁ ତମେ ପିଇ ସାର ପରେ ମୁଁ ବୁଝିବି ଓହୋ ଆମେ ପିଲେ ସେ ବୁଝିବ ଏ ଗାଧେଇବ ଗାଧେଇବ ବୁଝିଗଲା ଆପଣ ତ କହୁଛନ୍ତି କି କି ଭାଷାରେ କଥା ହେଉଛନ୍ତି ଲୋକ ବୁଝିବେନି ଖାଇବା ଖାଇବା ଆଉ ତୁମେ ଜିନିଷ ଦେଖାଅ ଖାଇବା पानी की खाइसन की पीसन को ପିଇବା ପିଇବା ତୁମେ ଜିନିଷ ଦେଖାଅ ପିଇବା ଆଉ नाई को मैं किछि नहीं आली ଆଉ କେମିତି ସେ ପାଣି ପିଇବା हाथ अंधला करके ना पानी पीबो को ହାତକୁ ଗୋନ୍ଦାଳିକିରି ପାଣି ପିଇବା ତ ସେମିତି ଗୋନ୍ଦାଳିକି ପାଣି ଲେପେ ସେ ତ ଗୋଳିଆ ହେଇଯିବ ପାଣିଟା ସେ ଅପରିଷ୍କାର ପାଣିକୁ ଭିତରେ ନେବା ଆଉ ଆମେ ରୋଗ ଫୋଗ ନାନା ଅବସ୍ଥା ହବା हाथ मुंडा करके ना पानी पीबो को ହାତରେ ମୁତି କରି ପାଣି ପିଇବା ଭଲ ବୁଦ୍ଧି ଶିଖଉଛୁ ଆଉ ସେଟା ପେଟରେ ଥିଲେ ତ ହାତରେ ବାହାରି ପଡିବ ପେଟରେ ନାହିଁ ବୋଲି କେତେ ଦୂର ଦହ କରିଦେଇକି ଦୌଡ଼ିକି ଆସିଛୁ ଏଠି ଆଉ କହିଲା କ'ଣ ନା ହାତରେ ମୁତି କରି ପାଣି ପିଇବ ए पानी पे आइछ रकम काढी आइछ को ଏ ଜଟ ଏ ଆଞ୍ଜୁଳା କରି ପିଇବା ପାଇଁ କହୁଛି ଆଞ୍ଜୁରା କରି ପିଇବା ହଁ। ପାଇଁ ସେ କଥା କହୁନାହାନ୍ତି ଏ ବୁଝିଗଲା କଥା କଥାଟା ପିଇବା ଆଉ ପିଇବା ଆଗ ମୁଁ ପ୍ରଥମେ ପିଇଦେବି ଆଜ୍ଞା ତାପରେ କଥାବାର୍ତ୍ତା ପିଇବା जी सुनो को तुमके तो लागुच देखली तमे छोटा आए को ୟା ଭିତରେ ତୁ ମୋ ଜିନିଷ ଦେଖିଦେଲୁ पानी पीबा के तो नय बाकी पड़बा पानी पीबा के दांत पाक पड़बा तमे तो छोटा आए को केनता करबची ଆଜ୍ଞା ପାଣି ପିଇବାକୁ ହେଲେ ଆଣ୍ଟିବାକୁ ପଡିବ ଯଦି ପାଣି ପିଇବା ଲୋକ ଯଦି ଆଣ୍ଟି ବସିବେ ପିଇବେ କେତେବେଳେ ମୁଁ ଶୁଣିଥିଲି ଲୋକ ଝାଡ଼ା କରିବା ବେଳେ ଆଣ୍ଟନ୍ତି ବୋଲି କିନ୍ତୁ ଆଜି ଫାର୍ଷ୍ଟ ଟାଇମ୍ ଶୁଣିଛି ପାଣି ପିଇବା ଏବେ ଆଣ୍ଠେଇକି ପାଣି ପିଇବା ପାଇଁ କହୁଛି ଆଣ୍ଠେଇ ପିଇବା ଏ ବେଶୀ ଶୋଷ ହେଉଛି ପିଇ ଯା ए छोटा जे का करबो जानिछ କ'ଣ କରିବା पतर गुटी तुलबो ପତ୍ର ଗୋଟେ ତୁଳିବା हेडा के मुंदी बनाबो ସେଥିରେ ମୁତି ଦେବା डुमी किना पीबो ଆଉ ପିଇବେ ଇଏ କହିଲା ପତ୍ର ଗୋଟେ ତୁଳିବ ସେଥିରେ ମୁତି ଦବ ତାକୁ ଡୁମି କରି ପିଇଦବ ଭାଷା ଖରାପ ବସି କରୁଥିଲ ତୁ ତୋ କଥା ବୁଝିପାରୁନୁ କି ଆମେ ए पानी पी आइछु पानी पी गो ଆଜ୍ଞା ମୁଁ ଆଗ ପିଇବି ଆଜ୍ଞା ଆଜ୍ଞା ଇଏ ତ ବଡ଼ ଘାଇ ସେ ଘାଇରେ ଯଦି ପଡ଼ିଯିବି ଆଜ୍ଞା ମୋ ଜିନିଷ ପତ୍ର ଭାଙ୍ଗିଯିବ ପ୍ରଥମେ ଆପଣ ପିଅନ୍ତୁ ଆପଣଙ୍କ ଭିତରୁ ମୁଁ SMS କରି ନେଇଯିବି ଜିନିଷ ଏ ଦେଖାଲୋ ଏ କୋଉଠୁ ଥର ପାଣି ପିଆଯାଏ ଦେଖା केते देखामी को କେତେ ଥର ଦେଖେଇଛ ଗୋ ତା ଭାଷାଟା ଶିଖିଲି ରେ ଆଉ ଏ ଦେଖା ଆରେ ତୁମେ ସିନେ ସବୁ ଦିନିଆ ଲୋକ ଆମେ ତ ଦିନିକିଆ ଲୋକ ଯଦି ଭିତରେ କୁମ୍ଭୀର ଫୁମ୍ଭୀର ରହିକିରି ଆମର ଭିତରିଆ ପାଟକୁ ଯଦି ଖାଇଦେଲେ ତେଣୁକରି ତୁମେ ଜିନିଷ ଦେଖାଅ ଆଜ୍ଞା ହୁସିଆର କହୁନାହାନ୍ତି ହରଣ ମହିଷରା ମାଟିକି ଚାଲ କାଲେ ଯଦି ତଲେ ପଡ଼ିଗଲେ ମୁଁ କ'ଣ ଉଠେଇ ପାରିବି ଆରାମସେ ଆସ୍ତେ ଆସ୍ତେ ଚାଲନ୍ତୁ ହୁସିଆର ଏ ଜଟ ଆଜ୍ଞା ଏବେ ପାଣି ପିଇବି କେତେବେଳେ ସାଲା ୟାକୁ ଦେଖିଲା ବେଳେ ତ ସାଲା ମୋ ଶୋଷ ମେଣ୍ଟି ଯାଇଛି ଆଉ କଣ এইটা কোন সোসমেন্ট এবা মেশিন ଆଉ छी ସାଲା लाज नहीं लगबा ଏବେ କାହିଁକି ଲାଜ ଲାଗିବ मैं तो छी ଯେ କଣ ହେଇଗଲା तो घर के माँ भाई नाई ନାଇଁ ଲୋ ତପରିଆ ଏମିତି ଛନ ଛନିଆ ସୁନ୍ଦରୀ ନାଇଁ অছন্তি ତିନି ଚାରିଟା ଖଳେ କୋଦି ବୁଲି ଅଛନ୍ତି ତାକୁ ଜଟ ଆଜ୍ଞା ସାଲା ଏଇ ଜଙ୍ଗଲରେ ପୁଣି ଏମିତିଆ ପରିମାନେ ଅଛନ୍ତି କି ଆଜ୍ଞା ଆଁ? ଅନେଇଲେ ଯାହାର କଥା ସୁନ୍ଦର ତା ଜିନିଷ ସୁନ୍ଦର ସାଲା ଏ ଜଙ୍ଗଲରେ ଥାଇ ଏଇ ପୋଷାକରେ ତ ସାଲା ଏତେ ସୁନ୍ଦରୀ ଦେଖାଯାଉଛି ରେ ଜଟ ଏଇଟାକୁ ଆମ ସହରକୁ ନେଇ ସାଲା ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟଟା ପିନ୍ଧେଇଲେ କେମିତି ଦେଖା ସିଦ୍ଧ ପୁରୁଷ ପିଲା ନାଇବେ ଫିଲ୍ମ ହିରୋଇନ ଫିଲ୍ମ ହିରୋଣ୍ଡି ଜଟ ଧର ଏଇଟାକୁ ନେଇଯିବା ଧର हाथ के मुड़ी की ना भांग देबी ଆଜ୍ଞା ଇଏ ତା ଜିନିଷ ଟେକିଲାଣି ମତେ ଭାଇ ଯିବୁ ନା ନାଇଁ
ନାଇଁ ଏବେ ଚାଲ ଭଲରେ ଭଲରେ କହୁଛ ମୋ ସହିତ ଚାଲ ଶ୍ରବଣ ବାବୁ ଏବେ କହୁ ଶ୍ରବଣ ବାବୁ ବେ ଶ୍ରବଣ ଏବେ ବାବୁ ଚାଲ କେବେ କେତେ ମାନେ ଶ୍ରାବଣ କେମିତି ଟଣାଟଣି କରୁଛ ଏ ଶ୍ରାବଣୀ তোর কিছু চিন্তা ନାଇଁ ଗୋ তুই ଯଦି ଏ ଜଟ ଜଟ ଏ ଶ୍ରାବଣୀ ମୁଁ ଭୂତରେ ଭୂତରେ ଏ ବୋପା ମତେ ଛାଡ଼ି ଦେ ମୋ ଭିତରେ ଖାଲି ହାଡ଼ ହାଡ଼ ଅଛି ଦେଖୁନା ୟା ଭିତରେ ମାନୁଷ ଭରପୁର ଅଛି ତୁ ଖାଇବାର ଅଛି ଆକୁ ଯେତେ ଖାଇବା ଖାଇଯାରେ ବାପା ମା ଜଟ ଆଜ୍ଞା ସେଇ ମୁହ ସେଇ ନାକ ସେଇ ଆଖି ସେଇ ବାଳ ସେଇ ଖେଳ ସେଇ ତଳ ସେଇ ଏବେ ସାଗର সাগর କେମିତି ବଞ୍ଚିଲୁ ବେ ହଁ ହଁ କେମିତି ବଞ୍ଚିଲୁ କିଏ ତତେ ଟ୍ରିଟମେଣ୍ଟ କଲା ବେ ସେ ଡାକ୍ତର କି କବିରାଜ ତା ଇଞ୍ଜେକ୍ସନ ଭାଙ୍ଗି ଦେବି ଆକ আবে এ সাগর পুরি কে ଏ ଅଭିନୟ କରନା ତୁ ହେଉଛୁ ସାଗର সাগর ହଁ আবে মু কো সাগর না মুঝে সবার ଏ ଛଟକି ଛଇ ଛଇଳି ରାଧା ଏ ତୋତେ ଧୋକା ଦେଇଛି ଏଇଟା ହେଉଛି ସାଗର ଏ ବାବୁ ଏମାନେ କାଁ ବୋଲଛନ୍ ଗো তোকে খাইছি সাগর আর তুই মো কাঁ ধোকা ଦେଇଛୁ গো এ শ্রাবণী মু এমানকু জানি আর কোন পাই মতে সাগর কে জানি ଚିହ୍ନିବୁ କେତେବେଳେ ଛନ ଛନିଆ ଭାଜି ଶାଗ ପାଇ ଯାଇଛୁ ହଁ ନାଇଁ গো ଫ୍ରେଶ ମାଲଟା ପାଇଛୁ এটা ଚିହ୍ନିବୁ କେତେ এটা ଚିହ୍ନିବୁ সাগর নাইছি এটা মোর শ্রবণ বাবু আয় নাইছে গো এটা সাগর আয় তোর সর্বন নাইছে এটা সাগর নাইছি এটা মোর শ্রবণ বাবু আয় ତୋର ସରପଞ୍ଚ ବାବୁ ଏ ହଁ গো ସେଥିପାଇଁ ତ ଚାପି ହେଇଯାଉଛୁ ଆଉ ହଁ ঠিক আছে ତୁ ଯଦି ସତରେ ସାଗର ନଉ ଯା ଯା ପଳା ଯା ଏଠୁ ପଳା ଯା চল শ্রাবণী ଯା ପଳା ଚାଲ গো ଏମାନେ ଭଲ ଲୋକ ଏ ଆମେ ଭଲ ଲୋକ ବୋଲି ଛାଡ଼ି ଦଉଛୁ ନହେଲେ ଅନେଇଲୁ ଏତିକି ବେଳେ ତୋତେ ତରକାରୀ ସହିତ ଗାମ୍ଫି ସାରନ୍ତିନୁ ଭଲ କରି ଦେଖ ନା ବେ ସାଗର ବାବା ରେ ଏ ବାବା ମୋ ପୁଅଟା ସାଗର ତୋ ବାପା ଆସିଛି ସାଗର ଏ ପୁଅ ମୋ ଥଣ୍ଟା ଦେଖିଲୁ ବାବା କ'ଣ ହେଇଛି ବାବା ତୋର ଦେଖ ବାବା ତୋ ବାପା ଆସିଛି ରେ ଏ ସାଗର ବାବା ରେ ଦେଖିଲୁ ବାବା বাবা ହଁ ବାପା বাবা ଅରେ বাবা ହଁ ସାଗର ତୋ ବାପା শামুকা ଶାମୁକା ହଁ বাবা শামুকা ଦେଖିଲୁ ବାବା নাই এটা সাগর নাইছি এটা মোর শ্রবণ বাবু আয় ଥାଇଲେ ମା ସେ ମୋ ପୁଅ ସାଗର ସେ ଶ୍ରବଣ ହସିଲା ମା সে যদি তোর পোয়ায় এতিন তুই কেন তুই ଖୋଜୁଥିଲୁ ରେ ମା ଅନେକ ଜାଗାରେ ଖୋଜୁଥିଲେ ହେଲେ କୋଉଠି ପାଉନଥିଲୁ এ বা ଆରେ ମା তুই কহিতে গো ନାଇଁ ବାବୁ ଏଇଟା ସାଗର ନାଇଁ ସେ ଏଇଟା আমার ଶ୍ରବଣ ବାବୁ ହାଇ ସବର ବାବା ଆରେ ମୋ ପୁଅକୁ ଚିହ୍ନିବାରେ ମୁଁ କ'ଣ ଭୁଲ କରିବି ସେ ମୋ ପୁଅ ସାଗର ବାବା ରେ ତୁ କହିଦେ ତୁ ଶ୍ରବଣ ନଉଛୁ ସାଗର কে কে তো মানে বাবা এমান পুরি কে বাবা ଆରେ ସେ କଥା ତ ମୁଁ ପଚାରୁଛି ଆଉ ତୋତେ କ'ଣ ପାଇଁ ଶ୍ରବଣ ଶ୍ରବଣ କରୁଛନ୍ତି এ বাবু
मुई के नाही को अरे हाँ के तो मैंने देखो बा का बोलछि जे मुई के नाही जिनकी मुखे कथा दिथिला हाथी चूड़ी पिन्हाबी कपाले सिंदूर देबी इबे से कहछि मुई के नाही बागो ए भोड़ी प्रकृତରେ ସେ ହେଉଛନ୍ତି ମୋ ସ୍ୱାମୀ ସାଗା ହେଲେ ତମେ ମାନେ ଏମିତି ସବୁ କଣ କହି ଯାଉଛ ନାଇଁ ସେ ଯଦି ତୋର ମନ ସାଏ ତିନିଛି ଦେख ସେ କେନ ଅଛି କାଣା ପିନ୍ଧିଛି ହଲ ବା ଏମାନଙ୍କର ବେଶଭୂଷା ଆଉ ସାଗର ବେଶଭୂଷା ପୁରା ସମାନ ଲାଗୁଛି ତାମାନେ ୟା ଭିତରେ କିଛି ନା କିଛି ନିଶ୍ଚୟ ରହସ୍ୟ ଲୁଚି ରହିଛି ଅଛି ନା ମା? ଆଉ ସେ ରହସ୍ୟଟା ନିଶ୍ଚୟ ବାବୁ ଜାଣିଛନ୍ତି ଏ ସବର ବାବା ପ୍ରକୃତି ଘଟଣା କଣ ହେଇଛି ବାବା ମାଲୋ କଣ ହେଇଛି ଆଉ କାହିଁକି ତାକୁ ସବର ସବର କହୁଛ କହିଦେ ମା ସେ କଥା ମୁଁ କହିବି ବୋଲି তোকে কিন্তু মোকে ন্যায় দেব নিশ্চয় দেবিলে মা কহিদে মা প্রকৃত ঘটনা কଣ ହେଇଛି মা দিনকর কথা ମୁଁ यार मोर बाकिना डंगर के जाइतिलो मोर शिकार करूथला अरे मुई रंग बिरंगर प्रजापति मन के संग खेलुथिली हेतके बेले बाबू के मुड़े काना बाज था के जाने मोर रकत बाहर थाए हम यार मोर बा मिसिकिना हमर घर के आलनो सेवा जतन कलो जेते बेले जानबा के पाइलु जी तार मुड़ी काइथा बाज के जाने हेती लाग तार किछि सोन नाइ न हेती लागी मुई तबे जानबे चिनबे बोली मुई ताके ना दिली श्रवण सेवा जतन करबा बिते भल पाई बसली से भी मोके भल पाइला से भी मोके कथा देला मुई भी ताके कथा देली हाथे चूड़ी पिन्हावा कपाले सिंदूर देवा मोके तार कन्या बनावा इबे तुई कगो से जदि मोके नाइ चिनबार बिले मुई का करमी हेलो मा ଚେଷ୍ଟା କର ସେ କେତେବେଳେ କଣ କହିଛି ସେ ତ କହୁଛି ତମକୁ ତୁ ସେ ଜାଣିନି ଚିହ୍ନିନି ଆଉ ସେ କେତେବେଳେ କଣ କହିଛି ମା देख मा से कथा को धरले कोन हबो किलो मा से जदि आमके नाइ चिनबा से काहे जे सबर कुलने अछि से काहे जे सबर ड्रेस पिनिछि अरे बस से कथा तो आबे जानिबनु हेले मा से केतेबेले कोन कहछि से कथा को धरले हबो किलो मा तार बा स्त्री अछि छुआ अछि ସାଗା ସତରେ କଣ ତମକୁ କିଛି ବି ପୂର୍ବ କଥା ମନେ ପଡୁନି ଆରେ ମନେ ପକେଇବା ପାଇଁ ଚେଷ୍ଟା କର ନହେଲେ ଆମେ ତି ମା ପୁଅଟା ଭାସି ଯିବୁ ସାଗା ଚେଷ୍ଟା କର ସାଗା ପ୍ରକୃତରେ କଣ ହେଇଥିଲା କଣ ପାଇଁ ତମେ अरे कौन है बाबा ମାନେ ଏମିତି ସବୁ कोठी କହୁଛନ୍ତି? मने अछि हाँ सामुका याको कथा सुनला परे मते मने पड़े सही मंगला मंदिर कथा मंगला मंदिर कथा अरे मंगला मंदिर कोठी थिला बाबा सामुका साक्षात करे पाए मंगला मंदिर को जाइथिली हेले सेठी सामुका नथिले ताको अपेक्षा करे पाए गोटे वृक्ष बेले बस पड़थिली हेले सही समय रे के जणे कोने मो पछपट सी माइला ता पट म किछि बोल पड़नी बाबा ता पट म किछि बोल पड़नी ମାନେ ସେଦିନ ମତେ ଦେଖା କରିବା ପାଇଁ ମଙ୍ଗଳା ମନ୍ଦିର ଆସିଥିଲା हाँ सामुका ହେଲେ ମୁଁ ତମକୁ ଅନେକ ଖୋଜିଲି ଜମାରୁ ପାଇଲିନି ଶେଷ ନିରାଶେ ନିଜ ରାଜ୍ୟକୁ ଚାଲିଗଲି ତାମାନେ ବାବା ସେଦିନ ପରଠୁ ଏ ସବର ପଲ୍ଲୀରେ ଏମାନଙ୍କ ସହିତ ଆମ ସାଗରଟା ତା ହେଇଚିलो मा ପ୍ରକୃତ ହେଲେ କଥା ସबर ବାବା ଜାଣିଲେ ଏଇନେ ଆମେ ଏବେ ତ ସାଗର ଜାଣିଲ ନେଇକି ଯିବା ଏବେ ଜାଣି ପାରला से श्रवण सागर हेले मो पोटे को नेकी जाउ बाबा ଏଇଟା କ ବୁଝା ଆଜ୍ଞା ତା ଖାଇବା ଜିନିଷ ଏ କଣ ଖାଇବ ଗୁରସ ପାଖରେ ଅଛି ବୁଝାବେ ଆରେ ପ୍ରଥମେ ବୁଝାବେ ଚାପ ଚାପ ସହଳା ଅବାଗିଆ କିଳା ଯେମିତି କାନ୍ଦୁଛି ନା ଏ ସାରସମାଲ ଗ୍ରାମର ସମସ୍ତେ ଦୌଡ଼ି ଆସିକି ମୋ ବାଟେଇବେ ତୋର ଯେତେ କଣା ଅଛି ସବୁ ଚୁଟି ଦେବି ବେ କଣା ଚୁଟି ଚୁଟି ଆଜି ଜଟ ହେଇଛି ମୁଁ ଓହ ଜଟ ଆଜ୍ଞା ଏମାନେ ସମସ୍ତେ ଏକଜୁଟ ହେଲେଣି ନିଶ୍ଚୟ ଅମ୍ଭରି ବିରୁଦ୍ଧରେ ଚକ୍ରାନ୍ତ କରୁଥିବେ ହେଲେ ଶୁଣ ଜଟ ଆଜ୍ଞା ଏହାରି ମାଧ୍ୟମରେ ସମସ୍ତଙ୍କୁ ଗୋଟି ଗୋଟି କରି ମାରିବି ଶାମୁକାକୁ ମୋ ନିଜର ଏବେ ଏଇଟା ହେଉଛି ଚିଙ୍ଗୁଡ଼ି ଗୁନ୍ଥିବି ଆଉ ବଡ଼ ବଡ଼ ଶେଉଳ ଯାକ ଟାଣି ହେଲେ କେମିତି ଆଗ ଚୋରାଟା ଫିଙ୍ଗି ଦେବେ ତାପରେ ପଇଟା କାଜିବ ପଇଟା କାଜିଲେ ତ ସିଧା ଜଟ ଆଜ୍ଞା ଏବେ ସେମିତି କେମାନେ ଖବର ପାଇବେ ମାର ଶଳାକୁ ମାର ଏ କାନ୍ଧିଲେ ଯାଇ ଦେଖିଲେ ତ ଚୋରାନ ଫିଙ୍ଗୁଡୁ ମାଛ ଯାକ ରେଡି छोड़ो छाड़ दे अरे से छोटा दे दे अरे छोटे कागज पर ताको दे दे ଆଠବେ नहीं अरे छोटा दे दे ଆଣ୍ଠୁ ମାରିକି ବସବେ छोटे को दे दे ताको ଏବେ ବସ ଭାଇ ଭାଇ ଏ
बेसी फुटाणी करना अनैल सेटा हेउची रिमोट आ तमे होउछ टीवी जदि बेसी हुशियार करिवो सोलार बैटरी खोली की स्विच ऑफ कर दिया आ तुमे सब जाओ समझ जटा ए सला जंगलिया सबरटा हाथ रे कोन धरि छिरी सला हमको मारिबा पई अबे देख देख सला कोन धरि छी देख तो जिनसे देखा बे तो जिनसे देखा आगे ये मुंह फुटन तो मार उठे आओ ओला बेसी पैसा देबे आगे मते नाली आखी देखुची तो आखी को खेड आज्ञा या देहरे नालिया नालिया लिखाई छी ए भाई तो लाइट टिक देलु सब जानू छा मैं सब जानू छा मैं आज्ञा किए गोटे मो पछपटे कथा बार्ता कलानी या देहरे लिखा जाई छी जट छोटा ना आज्ञा ये बोमटा मो पाई तैयारी है आपणों पाई नुह बोपा मा एटा फुटी फुटा जीवरे बोपा जटा आज्ञा एते दिन पर तोर आज खोली जाई छी मोर खोली गला हां काई मते तो समिति लागू नहीं तू जानि पारिनु हां तू केबेती जानिबो तमन मोर खोली जाई छी मो विद्यारायण भाषा खराब करंतु नि आपण एबे तो भाग्यटा खोली जाई छी समिति कहबे ना मु भाबुतिले मो कच्चाटा खोली गला के भाबुतिले एपड़ देखिला बेलको एबे ओना एपटे ओना ए छन छनिया भाजी साग ये गाई कहार तोर बिना बाछुरी गाई अछि कि नहीं मु जानिनी हां मते तो जा नागुचा के तापा ए जटा आज्ञा एरी सहित आज डांस करिवो या सहित मु नाचिबो डांस करबी हां ता कान धरे हाथ देई कि नाचिबो ता कंदारे हाथ देबी ए छैली चंपा बरनी छैली कोन समिति कथा बार्ता कले आत्महत्या कर देबी काई की आपण को जिंस को समिति व्यापार रे कथा बार्ता करछि की ओ बाधी गला अबे प्रथमे तोर हेउ तापरे व्यापारटा रखी व्यापार नो एबे व्यवहार व्यवहार ए उठ उठ कहू उठ बे ए जट सहित नाचिबो मुई नाई नाची तोर कथा नाई माने तोर बुहा जे मानबा तुई काना नहीं मानो हां जटा ए छोटा कहाँ बैलु को ई बिना बुझा काहे नाई बैलु कि बुझरा अछि नाई कहलु ई सिंग नाई थिले काहे लगु ई मुडी गाई केनता केना ढुसमी पकाबी हेतकी बेले जानी पकाबो आज्ञा ये मते ढुसमीबो ए कान को धरि बेक को मोड़ी बुरी कान को धरि बेक को मोड़ी बुरी ना ता देखा जबो आ जिंस गोटा जे पाई जाई आगो डिक्स फिक्स के मार दवा तापर ए समय ज्ञान अछि ना नहीं सला डिक्स मारिबा पई जाउ हां ते समय ज्ञान थाउ कि न थाउ सा जिंस पाई सब जानू छा मैं सब जानू छा मैं सोला या भीतर थाई कि तो सब जानू छु मु एपटे 12 द्वारा सुनी पिना तो मा मोरु तते आज काटी देबी जा सोला सब जानू छा मैं ना ये सोला मते रखाई देबो नहीं तू से पटरे जानू ता मु ये पटरे जानू थिबी आ अरे आज मते मिली गला मोमो नमो यूरी धरी करी एबे देबी पेट सात चिरी बहुत दिनु खोजी खोजी पाइली तुमको आजी तुमे मोर गुड़ा फोएरी एटी कह कि नाही हगो गोटी गुड़ भांगी न हमर संग जदि नाचु बिली आर गोटी गुड़ भी छार खाई जिबा तुमे मोर मन मोएरी पी भाई ना ओनेले
मु बासा हे पाली नहीं वृद्ध बैचलर तेणु करी सकाळु सकाळु छन छनिया भाजी साग पाई जाईची तमे भलो करी टिके जम्मे किरी ता देवर टिके जम्मे की बाटेबो या सहित मु डांस करिवा छी अरे बाटाओ तुम जिस बाटाओ कौन हो थे सो आज्ञा गाई ढुसमुची आज्ञा ए सामुका अरे पुआटा को कौन नबनी हाँ अरे लियो ए पुआटा को लियो अरे आसो ना अरे पाख को आस कहीं भय करूस ना कौन आस अरे सुना गोटे शर्त रे पुआटा जेबी अबे दीर्घ दिन है मु तोते भल पाई आसी पाई कौन आज समस्त सम्मुख मो दीटा गाल रे दीटा चुम्मा दे छाती फाटी जाउची नहीं छाती फाटी जाउची सामुका सहित हम कथा होउची हां अरे पुआटा को मारी देबे मारी देबे याको मार दे ए सागरटा मले जाई सामुका मोर हम भाई अरे मत मारते आ तोते कोन छाड़ीबी तू तो सब कार्य रे व्याघात सृष्टि करिछु सेतबे कोजे मत छाड़ीबी आ कोई सागरटा को मारीबी ता पर तोते मारीबी ए सामुका को मन निचर करबी राइट छाड़ीबी रे भाई अबे के मारिबो आ आ आ आ बैग को सा मारिबो बे बाळको अरे बा ए बा अरे बा तुझी सावरी काय होला ग जितकी कटाकटी मारी दिली केंत कांदलेला आज तुझी के काय होला हे बा अरे बा तुझी जे सब सपन नाही ती किती लागे ग हाती चोरी पिन्नी कपाले सिंदूर वागे ता सब सपन धर होई गला ग ता सब सपन धर होई गला ना पौड़ी ना तमे सेमिति कोनी आज के बेला तमे ते बापा छपे मो स्वामी को मो फेरी पाइछे मो पुअर जीवन मो पाइछे तू इसना तोर पोके पाइलु तू इसना तोर मनस के पाइलु हेले मोई मोर बाबू के नहीं पाई हाथे चूड़ी नहीं पिंदी कपाले सीधे नहीं मागी हो सपन आधा रही गला ग हो सपन आधा रही गला हे सागा तमे सुनी छना मु सुनी बाकू पाइथिले हेले आजे निज आखिरे देखिबा पाइ पाउचे ए भौणी चणक तमको एते भल पाते देखिल ना से तमको बचाइबाकू जाए से निज जीवन देबाकू मध्य बचाइलानी
ତମେ କ'ଣ ସେତିକିରେ କିଛି ବି ଜାଣିପାରେ ନା? ଅଜାଣତରେ ହେ ପଛେ ନିଶ୍ଚୟ ନିଶ୍ଚୟ ତାକୁ ତମେ ମନେ ଦେଇଛ, ତାକୁ ଭଲ ପାଇଛ, ତାକୁ ତମେ ନିଶ୍ଚୟ କଥା ଦେଇଛ। ସାକା ସିଏ ଆମ ପାଇଁ ଏତେ କିଛି ସହିଛି, ଏତେ କିଛି କରିଛି, ତା ଇଚ୍ଛାଟିକୁ କ'ଣ ତମେ ପୂରଣ କରିପାରିବନି? ନିଶ୍ଚୟ ପୂରଣ କରିବି ସାମୁକା। ଶ୍ରାବଣୀର ଇଚ୍ଛାଟିକୁ ମୁଁ ନିଶ୍ଚୟ ପୂରଣ କରିବି। ତାହେଲେ ଯାଅ, ତା ହାତରେ ଶଙ୍ଖା ଆଉ ମଥାରେ ସିନ୍ଦୁର ଭରି ଦିଅ। ଆଜି ଦିନଠୁ ଏ ଭଉଣୀ ଜଣକ ମୋ ସଉତୁଣୀ ହେଇ ମୋ ପାଖରେ ରହିବନି। ସେ ଆଜି ଦିନଠୁ ମୋ ସାନ ଭଉଣୀ ହେଇ ମୋ ପାଖରେ ରହିବ। ଯାଅ ସାକା ଯାଅ, ଆରେ ତା ପାଖକୁ ଯାଅ। ଶ୍ରାବଣୀ, ମୁଁ ତତେ କୋଉ ସମୟରେ କଥା ଦେଇଥିଲି ମୋର ସେଟା ମନ ନାହିଁ ଶ୍ରାବଣୀ। ହେଲେ ହେଲେ ଏଇନେ ମୁଁ ଠିକ ବୁଝିପାରୁଛି ଶ୍ରାବଣୀ, ତୁ ମତେ କେତେ ଭଲ ପାଉଥିଲୁ ବୋଲି। ଶ୍ରାବଣୀ, ତୁ ମତେ କ୍ଷମା କରିଦେବୁ ଶ୍ରାବଣୀ, ତୁ ମତେ କ୍ଷମା କରିଦେବୁ। তে মোকে ক্ষমা নাই মা, এটা তোর দোষ নাই, এটা মোর ভাগ্যর দোষ নাই। শ্রাবণী, তো ଚାହୁଁଥିଲୁ ନା ମୋ ହାତରେ ଶଙ୍ଖା ଆଉ ମୋ ହାତରେ ସିନ୍ଦୁର ପିନ୍ଧିବୁ ବୋଲି? ହଁ କହ। ଶ୍ରାବଣୀ, ତୋ ଇଚ୍ଛାଟିକ ମୁଁ ନିଶ୍ଚୟ ପୂରଣ କରିବି ଶ୍ରାବଣୀ, ତୋ ଇଚ୍ଛାଟିକ ମୁଁ ନିଶ୍ଚୟ ପୂରଣ କରିବି। ସାମୁକା ଶାଖା ସରି ଗଲା ଏଇନେ ଶ୍ରାବଣୀ ମିଛି ମିଛିକା ତୋ ହାତରେ ଶଙ୍ଖା କଣ୍ଢେ ବାହାଘର ସରି ଗଲା ବର କନିଆ ଏଇନେ ଶ୍ରାବଣୀ ଖେଳ ଯେ ତୋ ମଥାରେ ସିନ୍ଦୁର হাতে চড়ি পিন্ধালো না তোমার আজ মে খুশ আছি না মোর কপালে সিঁদুর মাখলা নাহি আজ তো সে শ্রাবণী হেলে কা କିଛି ମଧ୍ୟ ହବନି। ଛିଡ଼ି ଗଲା ସୁତା ଶ୍ରାବଣୀ ନା ତମର ନା ମୋର ନାହିଁ ଅଧିକାର ଛିଡ଼ି ଗଲା ସୁତାକିଆ ସମ୍ପର୍କର ଶ୍ରାବଣୀ କୁ ହିଁ ପାଇବ। ହଁ ତମର ତମର ସେଇ ଶ୍ରାବଣୀ କୁ ହିଁ ତମେ ପାଇବ। ତମର କିଛି ବି ହବନି, କିଛି ହବନି ତମର। ହେଲେ ବାରେ ମୋର ଛାତିର କଲଜା ଅଛି, ଦୁଇ ଭାଗ ହେଇଗଲା ସମର ବାବା ନମୋ ତୁମର ଦେଖିଲ ନା ଆମକୁ ବଚାଇବାକୁ ଯାଏ ନିରୀହ ଜୀବନ ଦିଟାର ବାରିକୁ ଚାଲିଗଲା। ଏମାନେ ଆମ ପାଇଁ ଅନେକ କିଛି କରିଛନ୍ତି, ଅନେକ ଦୁଃଖ କଷ୍ଟ ସହିଛନ୍ତି। ଆମେ ସିନା ତାଙ୍କ ପାଇଁ କିଛି କରିପାରିଲେନି,
ଅନ୍ତତଃ ତାଙ୍କ ଶବକୁ ତମେ ସତ୍କାର କରିପାରିବା। ଶାମୁକା ବାବା ଯେତେ ହେଲେ ବୋଧେ ସେମାନେ ଆମ ପାଇଁ ଜୀବନ ଦେଇଛନ୍ତି ନା। ଆମେ ବାପ ଝିଅର ସବୁକୁ ଏମିତି ଛାଡ଼ି ଚାଲିଯିବା ନାହିଁ ମା। ପାପ ଲାଗିବ ମା। ବାପ ଝିଅର ଶବ ସତ୍କାର ନିଶ୍ଚୟ କରିବା ମା। ସାଗର ଚାଲ ବାବା, ସମୟ ଅନେକ ହେଲା। ବାପ ଝିଅର ଶବ ନେଇ ଆମେ ଶବ ସତ୍କାର କରିଦେବା ବାବା। ଠିକ ଅଛି ବାବା। ଚାଲ ବାବା। ଆଜିଠୁ ଲଗାଇବେ ରାସ୍ତା ମୋର, ତମେ ଯିବ ତମ ବାଟେ, ମୁଁ ଯିବି ମୋ ବାଟେ, ପହଞ୍ଚିବା ଠିକଣା ଅଲଗା ଆମର। ତମେ ନା ମୋ ଭାଗ୍ୟରେ, ମୁଁ ନାହିଁ ତମ ଭାଗ୍ୟରେ। ଆଜିଠୁ ଅଲଗା ରାସ୍ତା ଆମର, ନା ତମେ ମୋର ନା ମୁଁ ତୁମର, ନା ତମେ ମୋର ନା ମୁଁ ତୁମର। ଶାମୁକା ବାବା ବାବା ସାଗର ବାବା ଆମ ଯୋଉ ହସ ଖୁସିର ଫଗୁଣ ନ ସରିବା ପୂର୍ବରୁ ଆସି ଯାଇଥିଲା ସେ ଦୁଃଖର ଶ୍ରାବଣ ନା, ତାହାକୁ ଆମେ ଗୋଟେ ସ୍ୱପ୍ନ ବୋଲି ଭୁଲିଯିବା ଲୋ ମା। ଚାଲିଯିବା ଆମ ଆମ କାଶୀ ରାଜ୍ୟକୁ। ବଡ଼ ଭାଇ ତ ଚାଲିଗଲେ ବାନପ୍ରସ୍ଥ, ତେଣିକି ରାଜ୍ୟଟା ମୋ ଦାୟିତ୍ୱରେ ଅଛି। ମୁଁ ତ ସମ୍ଭାଳି ପାରିବିନି ମା। ତେଣୁ ମୁଁ କ'ଣ କହୁଛି କି, ସାଗର ହେବ କାଶୀ ରାଜ୍ୟର ରାଜା, ଆଉ ତୁ ହେବୁ ଲୋ ମା ପାଟରାଣୀ। ନିଶ୍ଚୟ ବାବା। ତେବେ ଚାଲ ମା, ଫେରିଯିବା ଆମ ସେ କାଶୀ ରାଜ୍ୟକୁ, ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫଗୁଣ। এই সময়টা বড় বেদরদে, কেবে বন্ধুটি কেবে বন্ধিনী, কেবে বন্ধুটি কেবে বন্ধিনী। এই জীবনটা ভারে ছন্দা ছন্দি, কেবে হস দে কেবে লুহ দে, কেবে হস দে কেবে লুহ দে। ফুল যদি কহে মালিকু চিহ্নি, আখি যদি কহে লুহকু জানিনি। ফুল যদি কহে মালিকু চিহ্নিনি, আখি যদি কহে লুহকু জানিনি। কিয়ে আও লুহ পোছি দব, এতে দুঃখ কাই দিলু দইবা, এতে দুঃখ কাই দিলু দইবা, এতে দুঃখ কাই দিলু দইবা, এতে দুঃখ কাই দিলু দইবা। দর্শক বন্ধু, বর্তমান আমার নাটকের সমাপ্তি হয়েছে। কিছু ভুল কিছু ত্রুটি তাহলে নিশ্চিত ভাবে মার্জনা করে দেবে। আউ আমার বিধি যাইଥିବା ଦୃଶ୍ୟରେ ଅତ୍ୟନ୍ତ